ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܗܘܐ ܒܪܝܟܐ ܘܣܓܝܕܐ ܘܫܟܝܪܐ ܫܡܐ ܕܡܪܢ ܝܗܒܢܐ ܕܥܩܠܕܪܘܬܐ ܘܝܕܥܬܐ ܘܚܝܠܐ ܕܡܨܐ ܠܢ ܡܟܡܠܚ ܐܘܦ ܠܕܐܢܝ ܩܠܘܪ̈ܐ ܚܕܬ̈ܐ ܝܢ ܣܝܕܝ̈ܬܐ ܚܕܬ̈ܐ ܝܢ ܡܠܦܢܘܬܐ ܒܘܬ comparative theology and apologetic theology, which is ܝܢܐ اللاهوت المقارن واللاهوت الدفاعي. ܥܠ ܡܠܦܢܘܬܐ ܕܝܠܗ ܦܠܛܬܐ ܒܕܪܐ ܕ16 ܕܦܪܣܒܝܬܪܝܐ ܐܘܢܓܠܝܐ، Baptist، Methodist. ܐܗܐ CD ܥܒܝܕ ܠܢ ܠܐ ܩܐ ܡܩܪܨܘܬܐ، ܠܐ ܩܕ ܕܪܚ ܦܘܠܓܐ، ܐܠܐ ܩܕ ܚܙܚ ܫܪܪܐ ܐܝܟܐ ܝܠܗ، ܘܦܠܚܚ ܒܫܪܪܐ ܘܚܝܚ ܒܫܪܪܐ ܐܝܟ ܕܡܪܢ ܗܘ ܕܝܠܗ ܫܪܪܐ ܘܒܗܪܐ. ܠܐ ܝܘܚ ܥܒܕܐ ܐܢܝ ܡܢܕܝܢ̈ܐ، ܘܠܐ ܥܒܕܚ ܗܓܘܡ ܐܚܢܢ ܠܐܢܫ̈ܐ ܓܘ ܕܐܗܐ CD، ܐܠܐ ܡܕܘܪܚ ܓܘܘܒ ܩܐ ܕܐܢܝ ܕܗܡܫܐ ܐܡܪܝ ܠܢ ܟܐ ܝܠܗ ܥܕܬܐ ܫܠܝܚܝܬܐ ܠܐ ܝܠܗ ܓܘܘܒܐ ܠܕܐܢܝ ܡܢܕܝܢ̈ܐ. ܗܘܐ ܒܪܝܟܐ ܫܡܐ ܕܡܪܢ ܗܘ ܕܩܡ ܝܗܒܠܢ ܚܝܠܐ ܓܘܘܒܚ ܠܗܘܢ، ܩܡ ܝܗܒܠܢ ܥܩܠܕܪܘܬܐ ܕܡܨܚ ܓܘܘܒܚ. ܡܕܥܪܚ ܓܘܘܒ، ܡܚܙܚ ܡܦܪܡܬܐ ܘܦܪܡܝܬܐ ܥܠ ܟܠ ܡܢܕܝ ܕܝܠܗ ܐܬܝܐ، ܕܝܢܐ ܩܝܡܐ ܕܪܩܘܒܠ ܕܥܕܬܐ ܫܠܝܚܝܬܐ ܒܝܗ. ܗܠܒܬ ܐܢܐ ܠܐ ܝܘܢ ܥܒܝܕܐ ܐܢܐ lecture ܟܕ ܥܒܕܢ ܗܓܘܡ ܘܡܚܙܘܝܢ ܐܢܝ ܐܢܫ̈ܐ ܝܢܐ evil ܝܢ ܒܝܫ̈ܐ ܝܢܐ ܚܣ ܠܝ. ܐܚܢܢ ܠܐ ܝܘܚ ܗܡܙܘܡܐ ܒܣ ܦܪܨܘܦܐ ܠܐܟܐ. ܐܚܢܢ ܗܡܙܘܡܐ ܝܘܚ ܠܡܠܦܢܘܬܐ، ܝܥܢܝ ܕܘܪܫܬܝ ܝܠܗ ܡܠܦܢܘܬܐ. ܐܢܬ ܒܐܡܪܐ ܝܘܬ ܚܕ ܡܢܕܝ، ܘܐܢܐ ܡܚܙܢܘܟ ܡܢܕܝ ܕܝܘܬ ܐܢܬ ܒܐܡܪܐ، ܡܠܦܢܘܬܐ ܕܝܘܬ ܐܢܬ ܡܠܘܦܐ، ܠܐ ܝܠܗ ܐܝܟ ܕܟܬܒܐ ܩܕܝܫܐ ܕܝܠܗ ܡܚܙܘܝܐ. ܐܗܐ ܝܠܗ ܕܘܪܫܢ، ܠܐ ܝܠܗ ܡܢ ܦܪܨܘܦܐ. ܐܚܢܢ ܒܥܝܚ ܠܗܘܢ ܟܠ ܐܚܘܢܘ̈ܬܢ ܡܢܝ ܕܝܢܐ، ܘܒܗܝܒܝ ܝܘܚ ܕܕܥܪܝ ܠܥܕܬܐ ܫܠܝܚܝܬܐ، ܐܢܝ ܕܦܠܛ ܠܗܘܢ ܡܢܢ، ܡܘܕܥ ܠܗܘܢ ܠܐ ܝܗܘܐ ܡܢܢ، ܣܒܒ ܢܝܘܐ ܗܘܐ ܡܢܢ، ܦܝܫܝ ܗܘܘ ܥܡܢ. ܘܒܗܝܒܝ ܝܘܚ ܙܐ ܘܨܠܚ ܗܡܫܐ ܩܐܠܝܗܝ ܕܡܪܢ ܦܬܚ ܠܒܘ̈ܬܝܗܝ ܘܡܕܥ ܠܗܘܢ ܐܘܪܚܐ ܕܫܪܪܐ، ܘܩܒܠܝ ܠܗ ܡܫܝܚܐ ܓܘ ܚܝܘܬܝܗܝ ܦܪܘܩܐ، ܕܐܟܠܝ ܡܢ ܦܓܪܗ ܘܫܬܝ ܡܢ ܕܡܗ، ܘܚܝܝ ܠܗ ܚܝܘܬܐ ܫܪܝܪܬܐ ܕܡܫܝܚܝܘܬܐ ܒܣܓܕܬܐ ܫܪܝܪܬܐ. ܬܪܝܨܐ ܕܫܘܒܚܐ، ܐܝ ܕܝܠܗ ܒܛܠܒܐ ܟܬܒܐ ܩܕܝܫܐ ܡܢ ܟܠ ܒܪܢܫܐ. ܣܒܒ ܐܚܢܢ ܩܘܒܠ ܠܢ ܗܝܡܢܘܬܢ ܚܕ ܓܗܐ، ܠܐ ܝܘܚ ܣܢܝܩܐ ܕܩܒܠܚ ܠܗ ܬܪܝ ܓܗ̈ܐ ܘܬܠܬ ܓܗ̈ܐ. ܠܐ ܟܠ ܚܕ ܟܠ ܝܘܡ ܕܐܬܐ ܚܕ ܐܡܪܢ ܬܐ ܡܚܙܢܘܟ ܡܢܝ ܝܠܗ ܡܫܝܚܐ ܓܪܓ ܪܚܛܬ. ܡܪܝ ܝܗܘܕܐ ܓܘ ܐܓܪܬܐ ܕܝܗ ܒܐܡܪܐ ܗܝܡܢܘܬܐ ܦܝܫܬܐ ܣܘܦܝܬܐ ܠܩܕܝܫ̈ܐ ܚܕ ܓܗܐ. ܘܐܚܢܢ ܩܘܒܠܐ ܠܢ ܚܕ ܓܗܐ، ܠܐ ܝܘܚ ܣܢܝܩܐ ܐܚܪܢܐ ܐܙܠܢ ܫܩܠܢ ܠܢ ܡܢ ܚܕ ܓܗܐ ܐܚܪܬܐ. ܗܪ ܐܬܐ ܠܝ ܚܫ ܠܝ ܩܘܒܠ ܠܝ ܚܕ، ܗܪ ܗܝ ܗܝܡܢܘܬܐ ܒܚܕ ܐܘܪܚܐ ܬܦܘܬ ܕܝܗ ܐܝܬ ܥܠܕܝܬܐ ܓܘܗ. ܝܢ ܒܐܬܝܐ ܝܠܗ ܚܕ ܦܪܨܘܦܐ ܒܐܡܪܐ ܝܠܗ ܩܐܠܘܟ، ܬܐ ܕܡܚܙܢܘܟ ܡܫܝܚܐ ܡܢܝ ܝܠܗ، ܝܢ ܡܕܥܢܘܟ ܡܫܝܚܐ ܡܢܝ، ܬܚܙܝ ܡܫܝܚܐ ܟܣܠܢ، ܐܝܟ ܕܐܡܝܪܗ ܡܪܢ، ܕܐܡܪܝ ܡܫܝܚܐ ܕܘܠܗ ܓܘ ܐܘܬܓܐ ܘܕܘܠܗ ܓܘ ܒܪܝܐ، ܠܐ ܦܠܛܝܬܘܢ، ܠܐ ܐܙܠܝܬܘܢ. So ܗܘܐ ܠܗ ܡܢ ܐܢܢܩܝܘܬܐ ܕܐܢܝ ܡܢܕܝܢ̈ܐ ܘܕܘܪܫܐ ܕܝܘܚ ܒܚܙܝܐ ܝܘܬ ܡܨܠܢ ܐܘܦ ܐܢܐ CD part 1. ܐܢ ܩܕܡܝܐ ܒܬܪ ܗܕܟ ܐܝܬܠܢ ܚܕ release ܐܚܪܢܐ ܒܨܠܐ ܥܠ ܡܠܦܢܘܬܐ ܕMormon، ܡܠܦܢܘܬܐ ܕJehovah Witness، ܫܒܬܝ̈ܐ ܦܢܛܝܩܘܣܛܝ̈ܐ، ܐܢܝ ܕܡܘܨܠܝܢ ܥܠ ܚܕܟܡܐ ܡܢܗ ܥܠ ܦܬ YouTube، ܐܘܦ ܐܢܝ ܦܝܫܝ ܨܠܝܐ ܠCD very soon. ܘܫܒܘܩ ܡܢ CD ܕܡܘܨܠܝ ܠܢ ܐܚܪܝܐ ܕܦܘܫܩ ܪܙܐ، ܢܘܗܪܐ ܥܠ ܪܙܐ، ܡܘܕܝ ܝܠܗ ܡܥܢܝܐ ܕܪܙܐ، ܢܘܗܪܐ ܥܠ ܫܒܘܥܐ ܕܥܕܬܐ. ܡܢ ܗܕܟܐ ܓܘ ܕܐܢܝ CD ܒܚܙܝܬܘܢ ܐܚܘܢܘ̈ܬܝ، ܐܚܢܢ ܡܕܥܘܪܚ ܓܘܘܒ ܩܐ ܕܐܢܝ ܕܝܢܐ ܒܛܠܒܐ، apologetic، ܝܥܢܝ ܡܕܥܪܬܐ ܕܐܦܘܠܘܠܘܓܝܐ، ܝܥܢܝ ܡܕܥܪܬܐ ܕܓܘܘܒ، ܘcomparative، ܝܠܗ مقارن، لاهوت المقارن، ܝܥܢܝ ܚܙܚ ܐܚܢܢ، ܝܢ ܫܘܬܦܘܬܐ ܦܪܣܒܝܬܪܝܬܐ، ܡܘܕܝ ܝܠܗ ܬܦܘܬ ܒܝܢܬܗܘܢ، ܘܩܡܘ ܗܡܫܐ ܝܗܘܐ ܒܠܝܣ ܘܓܪܡܢ. So ܐܝܐ ܓܪܓ ܡܕܥܪܚ ܠܗ ܓܘܘܒ ܐܚܢܢ. ܓܪܓ ܝܕܥܚ ܐܢܝ ܡܐܝܟܐ ܐܬܐ ܠܗܘܢ، ܡܢܝ ܝܢܐ، ܡܘܕܝ ܝܢܐ ܡܠܘܦܐ. ܐܘܐ ܐܡܪܝ ܠܗ لاهوت المقارن، ܐܝܟ ܕܐܝܬܠܢ lectures ܒܘܬ ܡܫܠܡܢܘܬܐ ܘdebate ܝܠܗ ܗܘܝܬܐ ܡܢ ܡܫܠܡܢܘܬܐ، ܡܢܝ ܝܢܐ ܡܫܠܡܢ̈ܐ، ܡܐܝܟܐ ܐܬܐ ܠܗܘܢ، ܡܘܕܝ ܡܠܦܝ، ܡܘܕܝ ܝܢܐ ܡܠܦܢܘܬܐ ܕܪܩܘܒܠ ܕܥܕܬܐ ܫܠܝܚܝܬܐ ܝܢ ܥܕܬܐ ܡܫܝܚܝܬܐ. So ܐܢܝ ܟܠܝ ܡܕܥܪܚ ܠܗܘܢ ܓܘܘܒ ܒܘܬ apologetic. ܝܡܘܪܚ ܠܗܘܢ ܩܕܡܝܬܐ ܓܘ comparative theology، ܗܘ ܕܡܚܙܐ ܠܢ ܡܘܕܝ ܝܢܐ ܐܢܝ ܡܠܘܦܐ، ܡܘܚ ܐܚܢܢ ܡܠܘܦܐ، ܘܚܪܬܐ ܡܣܩܚ ܠܗܘܢ ܠܕܪܓܐ ܕܬܪܝ، ܗܘ ܕܝܠܗ apologetic، ܩܕ ܡܕܥܪܚ ܠܗܘܢ ܓܘܘܒ ܥܠ ܕܐܢܝ ܡܢܕܝܢ̈ܐ، ܘܗܘܚ ܗܡܫܐ ܐܟܠܢ ܕܚܡ ܕܗܝܡܢܘܬܢ ܕܢܛܪܚ ܠܗ ܘܕܦܥܚ ܐܠܗ، ܘܡܕܥܪܚ ܓܘܘܒ ܩܐ ܟܠ ܕܐܢܝ ܕܝܢܐ ܒܩܘܪܐ ܡܢܢ، ܣܒܒ ܗܝܒܝ ܕܝܘܚ ܐܠܗ ܐܚܢܢ ܒܚܝܐ. ܐܝܟ ܕܡܪܢ ܡܘܢܚܣܐ ܠܣܕܘܩܝ̈ܐ ܘܐܡܝܪܗ ܩܐܠܗܘܢ ܒܚܠܛܐ ܝܬܘܢ ܣܒܒ ܠܐ ܝܬܘܢ ܒܝܕܥܝܐ ܟܬܒܐ ܘܠܐ ܚܝܠܐ ܕܐܠܗܐ ܒܘܬ ܩܝܡܬܐ. ܒܘܬ ܩܝܡܬܐ ܕܡܝ̈ܬܐ ܘܡܠܐܟ̈ܐ ܘܪ̈ܘܚܐ. So ܐܘܦ ܐܕܝܘܡ ܝܘܡܐ ܐܚܢܢ ܗܕܟ ܒܕ ܥܒܕܚ. ܐܝܟ ܕܡܢ ܡܪܢ ܩܡ ܡܠܦ ܠܢ، ܐܘܦ ܐܚܢܢ ܗܕܟ ܡܕܥܪܚ ܠܗܘܢ ܓܘܘܒ. ܐܢܝ ܥܠ ܕܐܢܝ ܕܝܢܐ ܡܩܠܘܒܐ ܒܬܘܢ̈ܐ، ܡܟܪܘܙܐ ܝܢܐ ܡܠܦܢܘܬܐ ܕܡܓܕ ܒܚܙܝܬܘܢ ܐܚܘܢܘ̈ܬܝ ܐܢ ܠܐ ܕܝܢܢ، ܘܠܐ ܕܝܢܚ ܐܚܢܢ ܐܠܐ ܡܠܘܦܚ. ܒܚܙܝܬܘܢ ܐܢ ܝܠܗ ܡܠܦܢܘܬܐ ܡܢ ܟܬܒܐ ܩܕܝܫܐ، ܡܠܦܝ ܚܕ ܡܢܕܝ ܡܢ ܓܘ ܟܬܒܐ ܩܕܝܫܐ. ܣܒܒ ܠܐ ܟܠ ܕܐܡܪ ܐܠܝ ܡܪܝ ܡܪܝ، ܗܘ ܒܬ ܥܒܪ ܡܠܟܘܬܐ ܕܫܡܝܐ، ܐܠܐ ܗܘ ܕܪܙܝܘܬܐ ܕܒܒܐ ܕܒܫܡܝܐ. So ܡܢ ܗܕܟܐ، ܓܘ ܕܐܗܐ CD ܒܚܙܝܬܘܢ، ܐܝ lecture ܩܕܡܝܬܐ ܗܡܙܘܡܐ ܝܘܚ، ܦܪܣܒܝܬܪܝܐ ܡܐܝܟܐ ܦܠܛ ܠܗ، ܐܘܢܓܠܝܐ ܦܪܣܒܝܬܪܝܐ، Evangelical ܟܐ ܩܪܝ ܠܗ، Baptist، ܐܢܝ ܟܠܗ ܚܪܬܐ ܦܠܛ ܠܗ ܡܢ ܠܘܬܪܝܐ، ܡܪ ܠܘܬܪ. ܩܡܘ ܦܠܛ ܠܗ؟ ܡܘ ܝܗܘܐ ܣܒܒ ܕܝܗ؟ ܡܘ ܝܗܘܐ ܐܢ problem ܕܐܝܬ ܗܘܐ ܓܘ ܥܕܬܐ ܩܬܘܠܝܩܝܬܐ ܕܫܒܝܩ ܠܗܘܢ ܐܢܝ ܐܢܫ̈ܐ ܦܠܛܝ ܘܥܒܕܝ ܗܕܟܐ revolution؟ ܡܢܝ ܝܢܐ ܦܪܣܒܝܬܪܝܐ؟ ܡܘ ܥܒܕ ܠܗ ܡܪ ܠܘܬܪ ܒܬܪ ܕܦܝܫ ܠܗ ܡܘܚܪܡܐ ܘܦܝܫ ܠܗ ܪܘܦܐ ܩܡ ܬܪܥܐ ܕܥܕܬܐ؟ ܚܪܬܐ ܒܬܪ ܗܕܟ ܚܙܝܬܘܢ lecture ܕܐܪܒܥܐ ܝܠܗ ܥܠ tradition ܕܥܕܬܐ، ܥܠ تقليد. ܐܝܬܠܝ ܬܪܝ lectures ܥܠ tradition، ܥܠ شفاعة. ܩܡܘ ܨܠܚ ܐܚܢܢ ܩܐ ܩܕܝܫ̈ܐ ܘܕܐܟܝ ܨܠܚ ܩܐ ܩܕܝܫ̈ܐ؟ ܘܐܢܝ ܩܕܝܫ̈ܐ ܕܝܢܐ ܒܩܪܝܐ ܦܪܣܒܝܬܪܝܐ ܡܝܬܐ ܝܢܐ، ܗܠ ܕܡܓܕ ܡܝܬܐ ܝܢܐ؟ ܘܐܢ ܝܢܐ ܒܩܪܝܐ ܩܕܝܫ̈ܐ، ܗܠ ܕܡܓܕ ܩܕܝܫܘܬܐ ܦܪܩܐ ܝܠܗ ܡܢ ܒܬܪ ܡܘܬܐ؟ ܘܐܢܝ ܟܠ ܡܢܕܝ ܒܬ ܐܬܚ ܓܘܘܒܚ ܠܗܘܢ. ܚܪܬܐ ܬܠܬܐ lecture ܝܢܐ ܥܠ baptism. ܩܡܘ ܐܢܢܩܝܘܬܐ ܕܡܥܡܘܕܝܬܐ؟ ܐܢܢܩܝܘܬܐ ܕܡܥܡܘܕܝܬܐ ܒܕܡܝܐ ܘܪܘܚܐ، ܠܐ ܝܠܗ ܐܚܟܝ ܒܪܘܚܐ ܐܝܟ ܕܐܡܪܝ ܦܪܣܒܝܬܪܝܐ ܘܐܘܢܓܠܝܐ. ܘܡܪܢ ܡܘ ܡܘܠܦ ܠܗ ܘܥܕܬܐ ܡܘ ܝܗܘܐ ܡܠܘܦܐ؟ ܗܠ ܕܡܓܕ ܡܠܘܦܐ ܝܗܘܐ ܐܚܟܝ ܗܡ baptism ܝܠܗ ܩܐ ܐܢܫ̈ܐ ܓܘܪ̈ܐ، ܘܝܠܗ ܐܚܟܝ ܒܪܘܚܐ، ܠܐ ܝܠܗ ܣܢܝܩܬܐ ܠܡܝܐ؟ ܐܝ ܟܠܗ ܒܚܙܚ ܠܗ ܓܘܗ. Lecture ܕܫܒܥܐ ܝܠܗ ܥܠ حكم الألفي، ܚܘܟܡܐ ܕ1000 ܫܢ̈ܐ ܕܝܢܐ ܒܐܡܪܐ، ܕܐܬܐ ܡܫܝܚܐ ܒܫܩܠ ܚܘܟܡܐ ܩܐ 1000 ܫܢ̈ܐ، ܘܚܪܬܐ ܘܒܬܪ ܗܕܟ، ܟܠ ܡܢܕܝ ܒܬ ܗܘܐ ܒܫܠܡܐ ܘܒܬ ܚܕܬ ܠܗ ܦܬܐ ܕܐܪܥܐ ܘܒܬ ܗܘܝܐ ܚܝܘܬܐ ܒܣܝܡܬܐ. ܐܘܦ ܐܝܐ بدعة ܒܬ ܐܬܚ ܩܕ ܓܘܘܒܚ ܠܗ ܘܚܙܚ ܡܐܝܟܐ ܝܠܗ ܦܠܛܬܐ ܥܠ ܝܕܥܬܐ ܕܐܢܝ ܢܒܝ̈ܐ ܕܓܠܐ. ܗܠܒܬ ܗܡܙܘܡ ܒܘܬ ܡܪ ܠܘܬܪ ܘܟܠܒܢ ܐܢܝ ܕܝܢܐ ܪܫܐ ܕܐܢܝ ܫܘܬܦܘܝܬ̈ܐ، ܣܒܒ ܡܢܝܗܝ ܦܠܛ ܠܗ ܐܢܝ ܛܘܠܝܬ̈ܐ ܟܠܗ. ܚܪܬܐ ܐܝܬܠܢ ܩܡܘ ܨܠܚ ܐܚܢܢ ܦܬܐ ܠܡܕܢܚܐ؟ ܣܒܒ ܐܘܢܓܠܝܐ ܘܦܪܣܒܝܬܪܝܐ ܠܐ ܡܝܠܗ، ܐܡܪܝ ܐܚܢܘܟܘܢ ܦܬܘܟܘܢ ܠܡܕܢܚܐ، ܩܡܘ ܐܠܗܐ ܚܫܚ ܠܗ ܝܠܗ ܓܘ ܡܕܢܚܐ؟ ܡܚܙܚ ܠܗܘܢ ܩܡܘ ܨܠܚ ܠܡܕܢܚܐ، ܡܘ ܝܠܗ ܡܥܢܝܐ ܕܡܕܢܚܐ. Lecture ܕ10 ܝܠܗ ܥܠ ܪܫܡܐ ܕܨܠܝܒܐ ܓܘ ܚܝܘܬܢ. ܣܒܒ ܐܘܢܓܠܝܐ ܘܦܪܣܒܝܬܪܝܐ ܘܒܦܬܝܣܬ ܘܐܢܝ ܠܐ ܡܚܒܝ ܪܫܡܐ ܕܨܠܝܒܐ ܥܠ ܦܬܐ، ܐܡܪܝ ܝܠܗ ܚܕ symbol ܕܚܢܦܘܬܐ. ܐܡܪܝ ܐܬܝܬܐ ܝܠܗ ܡܢ ܚܢܦܘܬܐ ܘܪܫܡܐ ܕܨܠܝܒܐ ܕܪܫܡܝܬܘܢ ܓܘ ܥܘܡܪ̈ܢܘܟܘܢ. So ܡܕܥܚ ܠܗܘܢ ܐܢ ܝܠܗ ܪܫܡܐ ܕܨܠܝܒܐ ܐܬܝܐ ܝܠܗ ܡܢ ܚܢܦܘܬܐ، ܪܫܡܐ ܕܨܠܝܒܐ ܝܠܗ ܪܫܡܐ ܕܡܪܢ. ܩܡܘ ܡܠܝܚ ܦܘܢܕ̈ܐ؟ ܝܠܗ ܡܝܠܢ ܦܪܣܒܝܬܪܝܐ ܕܡܠܝܚ ܦܘܢܕ̈ܐ ܩܐ ܐܢܫ̈ܐ ܕܝܢܐ ܫܘܢܝܐ ܝܢ ܩܐ ܡܪܢ؟ ܩܐ ܡܢܝ ܝܘܚ ܡܠܘܝܐ ܐܢܝ ܦܘܢܕ̈ܐ؟ ܡܘ ܝܠܗ ܡܥܢܝܐ ܕܗܘ ܦܘܢܕܐ ܕܝܘܚ ܡܠܘܝܐ؟ ܒܗܪܐ ܡܘ ܝܠܗ ܡܥܢܝܐ؟ ܐܚܢܢ ܓܘܓܚ ܠܕܐ ܫܪܫܐ ܕܡܢܕܝ، أساس ܕܡܢܕܝ، ܫܘܬܐܣܐ ܕܡܢܕܝ ܡܘ ܝܠܗ ܡܥܢܝܐ، جوهر ܕܡܢܕܝ ܡܘ ܝܠܗ ܡܥܢܝܐ. Lecture 12 ܝܠܗ ܥܠ ܐܢܢܩܝܘܬܐ ܕܒܣܡܐ. ܡܘ ܝܠܗ ܡܥܢܝܐ ܕܒܣܡܐ؟ ܘܗܠ ܐܝܬ ܒܣܡܐ ܓܘ ܚܕܬܐ؟ ܐܝܬ ܗܘܐ ܒܣܡܐ، ܐܒܗ̈ܬܐ ܡܦܠܚܝ ܘܐܝܬ ܢܒܝܘܬܐ ܥܠ ܒܣܡܐ ܕܐܬܝ ܗܘܐ ܝܘܡܐ ܕܗܘܝ ܗܘܐ ܠܢ ܒܣܡܐ ܓܘ عهد جديد ܝܢ ܓܘ ܕܝܬܝܩܐ ܚܕܬܐ، ܝܢ New Testament. 13، ܡܘ ܝܠܗ ܡܥܢܝܐ ܕܗܝܡܢܘܬܐ ܘܦܪܡܝܬܐ ܕܗܝܡܢܘܬܐ. ܐܝܬܠܝ ܚܡܫܐ lecture ܥܠ ܕܐܗܐ ܡܚܙܝܐ ܟܠܗ ܡܘ ܝܠܗ ܡܥܢܝܐ ܕܗܝܡܢܘܬܐ ܘܕܐܟܝ ܒܚܝܚ ܒܗܝܡܢܘܬܐ ܘܦܪܡܝܬܐ ܐܝܓܗ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܗܝܡܢܘܬܐ ܝܠܗ ܚܬܪܓܡܘܬܐ ܘܝܠܗ ܫܘܪܪܐ. ܡܘ ܝܠܗ ܡܥܢܝܐ ܕܐܢܝ ܬܪܝ ܚܒܪ̈ܢܐ؟ ܡܘ ܝܠܗ ܡܥܢܝܐ ܕܚܬܪܓܡܘܬܐ؟ ܡܘ ܝܠܗ ܡܥܢܝܐ ܕܫܘܪܪܐ؟ ܘܗܠ ܗܝܡܢܘܬܐ ܝܠܗ ܐܚܟܝ ܒܣܦܘ̈ܬܐ، ܐܝܟ ܕܝܢܐ ܡܠܘܦܐ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ؟ ܚܪܬܐ ܐܝܬܠܝ lecture ܕ14 ܝܠܗ ܥܠ ܗܝܡܢܘܬܐ ܘܦܘܠܚܢ̈ܐ. Lecture ܕ15 ܝܠܗ ܥܠ ܩܘܪܒܢܐ ܩܕܝܫܐ، ܐܝܢܐ ܬܠܬܐ lectures ܡܘܕܠܐ ܦܪܡܝܬܐ ܕܩܘܪܒܢܐ ܩܕܝܫܐ، ܘܗܠ ܝܠܗ ܪܡܙܐ ܘsymbol ܘܛܘܦܣܐ ܘܛܠܢܝܬܐ ܐܝܟ ܕܝܢܐ ܒܐܡܪܐ. ܘܒܚܙܚ ܡܘ ܝܠܗ ܡܥܢܝܐ ܕܛܘܦܣܐ ܘܪܡܙܐ ܘܛܠܢܝܬܐ ܘܡܬܠܐ ܐܝ ܕܦܪܣܒܝܬܪ̈ܝܐ ܡܦܠܚܝ ܠܗ ܥܠ ܩܘܪܒܢܐ، ܘܗܠ ܡܪܢ ܡܦܠܚ ܠܗ ܐܢܝ ܡܢܕܝܢ̈ܐ ܥܠ ܩܘܪܒܢܐ ܘܩܡ ܩܪܝ ܠܗ ܦܓܪܐ ܛܘܦܣܐ ܘܛܠܢܝܬܐ ܘܪܡܙܐ. Lecture ܕ16 ܝܠܗ ܥܠ ܛܥܘܢܝܬܐ ܕܗܝܡܢܘܬܐ ܘܚܝܬܐ ܒܪܘܚܐ. ܕܐܟܝ ܚܝܢ ܒܪܘܚܐ ܘܕܐܟܝ ܚܝܢ ܒܗܝܡܢܘܬܐ، ܛܥܘܢܝܬܐ ܕܗܝܡܢܘܬܐ، ܐܢܫܐ ܠܝܬ ܠܗ ܛܥܘܢܝܬܐ، ܗܠ ܒܚܙܝ ܠܗ ܦܬܐ ܕܐܠܗܐ؟ 17 ܝܠܗ ܥܠ ܫܦܩܬ ܘܦܘܠܚܢܐ ܕܫܦܩܬ ܓܘ ܚܝܘܬܐ ܕܒܪܢܫܐ. ܡܘ ܝܠܗ ܡܥܢܝܐ ܕܫܦܩܬ؟ ܣܒܒ ܐܘܪܚܐ ܕܦܫܩܝ ܠܗ ܐܘܢܓܠܝ̈ܐ ܫܦܩܬ ܝܠܗ different ܡܐ ܐܚܢܢ ܕܦܫܩܚ ܠܗ. ܐܚܢܢ ܓܘܓܚ ܐܝܟ ܟܬܒܐ ܩܕܝܫܐ، ܠܐ ܐܝܟ ܡܠܦܢܘܬܐ ܕܡܪ ܠܘܬܪ ܘܟܠܒܢ ܕܡܘܠܦ ܠܗ ܣܘܦܝܐ. ܘlecture 18 ܝܠܗ ܥܠ ܡܪܝܡ ܒܬܘܠܬܐ ܘܩܕܝܫܬܐ ܘܥܠ ܡܢܕܝܢ̈ܐ ܕܡܚܕܪܝ ܠܗܘܢ ܒܣ ܕܐܝܐ ܒܬܘܠܬܐ ܘܩܕܝܫܬܐ. ܐܘܢܓܠܝ̈ܐ ܕܝܐܡܪܝ ܠܐ ܝܗܘܐ ܒܬܘܠܬܐ، ܡܢ ܚܕ ܓܒܐ ܝܐܡܪܝ ܘܡܢ ܚܕ ܓܒܐ ܐܚܪܬܐ ܝܐܡܪܝ ܐܝܬ ܗܘܐ ܠܗ ܐܚܪܢܐ ܐܚܘܢܘ̈ܬܐ، ܡܪܢ ܐܝܬ ܗܘܐ ܠܗ ܐܚܪܢܐ ܐܚܘܢܘ̈ܬܐ. ܚܕ ܓܒܐ ܝܐܡܪܝ ܕܡܪܝܡ ܝܠܗ ܟܠܗ ܝܡܬ̈ܐ، ܠܝܬ تفاوت، ܝܩܪܐ ܠܗ ܚܬܢ. ܗܠ ܡܪܝܡ ܝܠܗ ܕܡܓܕ ܚܬܢ، ܝܢ ܝܠܗ ܝܡܢ. ܘܐܚܢܢ ܝܘܚ ܐܚܘܢܘ̈ܬܐ ܕܡܫܝܚܐ. So، ܐܢܝ ܘܒܠܟܐ ܗܘܝ ܠܝ ܡܒܙܝܕܢ ܐܚܪܢܐ lectures ܕܝܗ ܠܐ ܛܡܐ، ܒܣ ܩܐ ܗܕܝܐ ܝܢܐ ܐܢܝ. ܨܠܝܐ ܝܢܐ ܥܠ ܬܪܝ ܬܠܬܐ CDs ܒܚܝܠܐ ܕܐܠܗܐ، ܘܒܬ ܗܘܝ ܚܘܪܝ ܩܐ ܦܠܘܝܐ، ܠܐ ܝܢܐ ܩܐ ܙܒܘܢܐ ܐܢܝ ܡܢܕܝܢ̈ܐ. ܟܠ ܡܢܕܝ ܡܨܠܚ ܠܗ ܐܚܢܢ ܬܚܘܬ ܫܡܐ ܕSaint Peter Subcommittee and Missionary and Education Center ܝܠܗ ܚܘܪܝ. ܐܚܟܝ ܒܛܠܒܐ ܝܘܚ ܨܠܝܬܘܢ ܒܘܬ ܚܛܪܢ ܘܬܠܝܛܝܢ ܡܢܬܐ ܡܢ ܣܢܕܢ̈ܐ ܕܐܢܝ ܦܘܠܚܢ̈ܐ. ܐܝܢܐ ܦܠܚܐ ܒܛܫܝܐ ܗܡܫܐ ܩܐ ܚܩܪܐ ܕܡܪܢ ܘܐܢܝ ܒܬ ܦܝܫܝ ܦܘܪܝܐ ܓܘ ܡܠܟܘܬܐ. ܘܐܢ ܐܝܬܠܢ ܒܘܩܪ̈ܐ ܐܚܘܢܘ̈ܬܝ، ܡܨܝܬܘܢ ܫܕܪܝܬܘܢ ܠܢ email، ܬܒܥ ܠخاص ܕܐܢܝ CDs، ܝܢ ܠܦܬܐ ܕܐܢܝ CDs، ܝܢ ܠܦܬܐ The Light from the East، ܐܢ ܒܥܝܬܘܢ ܚܙܝܬܘܢ lectures ܐܚܪ̈ܢܐ ܕܡܨܠܚ ܠܗܘܢ. ܘܥܠ Facebook ܕSaint Peter، Saint Peter ܥܘܡܪܐ ܕܡܪܝ ܦܛܪܘܣ ܕArizona. ܘܒܛܠܒܐ ܝܘܚ ܕܨܠܝܬܘܢ ܒܘܬ ܚܛܪܢ ܘܗܡܫܐ ܗܘܝܬܘܢ ܡܟܪܘܙܐ ܘܦܠܘܝܐ ܐܢܝ ܡܢܕܝܢ̈ܐ ܘܥܒܕܘ share ܩܕ ܝܕܥܝ ܫܪܪܐ ܘܕܥܪܝ ܐܢܝ ܕܦܠܛ ܠܗܘܢ ܠܫܪܪܐ. ܡܢܕܝ ܐܚܪܝܐ، ܡܐܟ ܕܐܡܪܝ ܐܚܘܢܘ̈ܬܝ، ܐܢܝ ܡܢܕܝܢ̈ܐ ܠܐ ܝܢܐ ܩܐ ܡܩܪܨܘܬܐ، ܠܐ ܝܢܐ ܩܐ ܕܪܝ ܦܘܠܓܐ، ܝܠܗ ܡܦܪܡܬܐ ܩܕ ܚܙܚ ܫܪܪܐ ܐܝܟܐ ܝܠܗ. ܐܚܢܢ ܡܚܒܚ ܝܕܥܚ ܫܪܪܐ، ܐܚܢܢ ܓܘܫܚ ܒܫܪܪܐ، ܝܘܚ ܒܢܘܢ̈ܐ ܕܫܪܪܐ، ܝܘܚ ܒܢܘܢ̈ܐ ܕܒܗܪܐ. ܠܐ ܒܥܝܚ ܒܬܪ 2000 ܫܢ̈ܐ ܐܬܝ ܠܝ ܚܕ ܐܢܐ ܐܡܪܝ ܬܐ ܡܚܙܢܘܟ ܡܫܝܚܐ. ܣܒܒ ܠܐ ܝܠܗ ܣܢܝܩܬܐ ܐܚܪܢܐ ܕܩܒܠܢ ܗܕܟܐ ܡܢܕܝܢ̈ܐ. As soon as ܐܢܐ ܝܘܢ ܒܚܝܐ ܓܘ ܥܕܬܐ ܫܠܝܚ، ܟܠ ܕܐܬܝ ܠܝ ܡܢ ܩܡ ܬܪܥܐ ܝܠܗ ܟܪܣܛܝܢܐ، ܒܐܬܝܐ ܝܠܗ ܩܐ ܐܚܘܢܐ ܟܪܣܛܝܢܐ. ܒܐܡܪܐ ܝܠܗ ܬܐ ܡܚܙܢܘܟ ܡܫܝܚܐ ܘܬܠܘܦ ܒܘܬ ܡܫܝܚܐ ܘܬܚܙܝ ܗܝܡܢܘܬܐ ܕܐܟܝ ܝܠܗ ܘܠܐ ܥܠܕܝ ܠܘܟ ܘܠܐ ܐܡܪܝ ܠܘܟ ܐܗܐ ܡܢܕܝ ܝܠܗ ܐܗܐ ܘܠܐ ܩܘܪܒܢܐ ܐܝܬ ܘܠܐ ܟܗܢܐ ܐܝܬ ܘܠܐ ܟܠܢ ܝܘܚ ܟܗܢܐ ܘܟܠܢ، ܗܠ ܡܓܕ ܝܠܗ ܗܕܟ؟ ܒܚܙܚ. ܐܝܟ ܕܐܡܪܢ ܐܚܘܢܘ̈ܬܝ، ܠܐ ܝܠܗ ܣܢܝܩܬܐ ܐܚܪܢܐ ܕܩܒܠܚ ܚܕ ܡܢܕܝ ܚܕܬܐ، ܣܒܒ already ܐܚܢܢ ܐܝܬܠܢ ܗܘ ܐܨܠܝܐ ܟܣܠܢ ܝܠܗ. ܠܐ ܝܠܗ ܣܢܝܩܬܐ ܐܚܪܢܐ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܠܐ ܐܬܐ ܠܝ ܕܒܢܢ ܥܠ ܒܢܝܐ ܕܚܕ ܐܚܪܢܐ ܕܒܢܝ ܠܗ، ܐܠܐ ܐܬܐ ܠܝ ܕܡܟܡܠܢ. ܐܠܐ ܐܬܐ ܠܝ ܕܡܟܡܠ ܘܡܕܪܣ. ܐܝܢܐ ܐܚܢܢ ܦܝܫܚ ܒܢܝܐ ܥܠ ܗܝܡܢܘܬܐ ܕܫܠܝܚ̈ܐ، ܠܐ ܝܠܗ ܣܢܝܩܬܐ ܕܩܒܠܢ ܐܚܪܢܐ ܗܝܡܢܘܬܐ ܚܕܬܐ. ܝܥܢܝ ܚܕ ܐܘܢܓܠܝܘܢ ܚܕ ܐܘܪܚܐ ܚܕܬܐ، ܠܐ ܝܠܗ ܚܕܬܐ ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܠܐ ܝܠܗ ܚܕ ܐܘܢܓܠܝܘܢ ܐܚܪܢܐ، ܐܝܢܐ ܐܘܪܚܐ ܕܝܢܐ ܡܚܙܘܝܐ ܒܝܗ ܘܡܠܘܦܐ ܝܢܐ، ܠܐ ܝܠܗ ܡܐܟ ܕܐܘܢܓܠܝܘܢ ܕܝܠܗ ܡܚܙܘܝܐ، ܠܐ ܝܠܗ ܡܐܟ ܡܪܢ ܕܝܠܗ ܒܐܡܪܐ. So ܐܚܘܢܘ̈ܬܝ، please ܨܠܘܢ ܒܘܬ ܚܛܪܢ، ܘܡܪܢ ܒܪܟ ܠܘܟܘܢ ܕܒܩ ܒܐܝܕܬܘܟܘܢ، ܦܬܚ ܠܒܘ̈ܬܢ ܟܠܢ، ܘܒܗܝܒܝ ܝܘܢ ܐܗܐ ܦܘܠܚܢܐ ܒܬ ܗܘܐ ܩܐ ܚܩܪܐ ܕܡܪܢ ܘܩܐ ܡܕܥܪܬܐ ܕܓܢܬ̈ܐ ܕܦܠܛ ܠܗܘܢ ܡܢ ܥܕܬܐ، ܘܩܐ ܒܢܝܢܐ ܕܗܝ ܥܕܬܐ ܫܠܝܚܝܬܐ، ܘܩܐ ܚܩܪܐ ܘܬܫܒܘܚܬܐ ܕܡܪܢ ܘܐܠܗܢ ܝܗܒܢܐ ܕܥܩܠܕܪܘܬܐ ܘܙܝܬܐ. ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ ܘܐܙܘܢܐ ܘܓܪܝܒܝܐ ܐܝܟ ܐܒܗܬܝ، ܕܝܪܝܐ ܐܘܓܝܢ ܡܕܢܚܝܐ ܡܢ ܡܕܝܢܬܐ ܕܐܪܝܙܘܢܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܦܬܚ ܠܒܘ̈ܬܢ، ܚܝܚ ܒܚܘܒܐ ܘܫܠܡܐ، ܘܚܝܚ ܒܒܗܪܐ ܘܒܗܡܙܡܢ ܕܐܠܗܐ ܕܩܡ ܡܠܦ ܠܗ ܩܐܠܢ، ܩܡ ܝܗܒܠ ܠܗ ܩܐܠܢ، ܩܡ ܙܪܥ ܠܗ ܓܘܢ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܐܡܝܢ.